ສະຫວັດດີຄ່ະ ຄຸນຜູ້ຟັງ, ສະຖານີວິທະຍຸກະຈາຍສຽງ 912 ສຳນັກງານພັດທະນາພາກ 4 ໜ່ວຍບັນຊາການທະຫານພັດທະນາ ມາຕິດຕາມຮັບຟັງພາລະກິດຂອງນັກຮົບສີນ້ຳເງິນຄ່ະ. ກອງບັນຊາການກອງທັບໄທ ໜ່ວຍບັນຊາການທະຫານພັດທະນາ ໂດຍໜ່ວຍພັດທະນາການເຄື່ອນທີ່ 46 ສຳນັກງານພັດທະນາພາກ 4 ໜ່ວຍບັນຊາການທະຫານພັດທະນາ ໄດ້ຈັດຊຸດປະຕິບັດງານກໍ່ສ້າງ, ເຈົ້າໜ້າທີ່ຊຸດສຳຫຼວດ ຮ່ວມກັບຜູ້ນຳທ້ອງຖິ່ນ, ບຸກຄະລາກອນທາງການສຶກສາ ເຂົ້າສຳຫຼວດປະສານຂໍ້ມູນການສະໜັບສະໜູນໂຄງການຈັດຫານ້ຳກິນນ້ຳໃຊ້, ຕວດສອບຄວາມເໝາະສົມງານກໍ່ສ້າງ ແລະ ຕວດສອບຄວາມຊ້ຳຊ້ອນຂອງແຜນງານສ່ວນລາຊະການຕ່າງໆ ຕາມແຜນງານໂຄງການປະຈຳປີງົບປະມານ 2570 ນະໂຮງຮຽນບ້ານດອນມະກອກ, ຕຳບົນປະສົງ, ອຳເພີທ່າຊະນະ, ຈັງຫວັດສຸລາດທານີ. ແລະ ນີ້ກໍຄືພາລະກິດຂອງນັກຮົບສີນ້ຳເງິນ. ຈົບຂ່າວ, ອານິລາ ເຈະແຮ ອ່ານ.